ກ່າວຄຳເຊີນເທວະດາເດີ ບັດເດີ ເທວະດາຢູ່ໃສໃຫ້ມາຟັງເດີ. ຕໍ່ໄປຊິຂໍເປີດ ຊິຂໍບັນຍາຍທຳໄປເລື້ອຍໆ ເພື່ອໃຫ້ຊາວໂລກ ຫຼື ຄົນຜູ້ໃດສົນໃຈໃນທຳມະຄຳສັ່ງສອນຂອງພຸດທະເຈົ້າ ກໍຊິໄດ້ຮູ້ຈັກວ່າທີ່ໄປທີ່ມາຂອງພຸດທະເຈົ້າຈັ່ງໃດ ແຕ່ຊາດກ່ອນ ກ່ອນເພິ່ນຊິມາຕັດສະຮູ້ກໍມາແຕ່ໃສ. ນີ້ແຫຼະ ຕໍ່ໄປຊິບັນຍາຍສູ່ຟັງ ແຕ່ຊ່ວງນີ້ເປັນໄລຍະໆ ດຽວຊິເອົາສະມັນຕາຊະກ່ອນ. ສະມັນຕາ ຈັກກະວາເລສຸ ອັດຕະຣະກັດສັນຕຸ ເທວະຕາ ສັດທຳມັງ ມຸນິຣາຈັດສະ ສຸນັນຕຸ ສັກກະໂມຄະດັງ ສັກເກ ກາເມ ຈະ ຮູເປ ກິລິສິຂະຣະຕະເຕ ຈັນຕະລິເກ ວິມາເນ ດີເປ ຣະເທ ຈະ ກາເມ ຕະລຸວັນນະກາເນ ເກຫະວັດຖຸມຫິ ເຂເຕ ພູມມາ ຈະຢັນຕຸ ເທວາ ຕະຣະຕະຣະວິສະເມ ຍັກຂະຄັນທັບພະນາຄາ ຕິດທັນຕາ ສັນຕິເກ ຍັງ ມຸນິວະຣະວັດຈະນັງ ສາທະໂວ ເມ ສຸນັນຕຸ. ທຳມັດສະວະນະກາໂລ ອະຍັມ ພະດັນຕາ ທຳມັດສະວະນະກາໂລ ອະຍັມ ພະດັນຕາ ທຳມັດສະວະນະກາໂລ ອະຍັມ ພະດັນຕາ. ຄຳແປຂອງການທີ່ມາຂອງເທວະດາ ແຕ່ກ່ອນເພິ່ນວ່າ ມີຄູບາອາຈານໄປພັກຢູ່ໃນປ່າໃນດົງໃນເຂົາ ເທວະດາເຂົາກໍສັນລະເສີນຢູ່ ແຕ່ວ່າເຂົາຢາກຟັງທຳ ເຂົາກໍເລີຍມີທຳນຽມຂຶ້ນມາຂໍຟັງ ຂໍຟັງ ເພາະວ່າເທວະດານັ້ນມັນຢູ່ຫຼາຍແຫ່ງ ຢູ່ໃນປ່າໃນເຂົາ ຢູ່ໃນເຂດໃນຖ້ຳໃນເຫວ ໃນປ່າໄມ້ ມີໝົດພວກເທວະດານັ້ນ. ເພາະວ່າເທວະດານັ້ນ ຖ້າເຮົາຄົນທຳມະດາຊິມອງບໍ່ເຫັນ ສ່ວນທີ່ວ່າຜູ້ມີຫູທິບຕາທິບ ຄູບາອາຈານເພິ່ນບັນລຸທຳເຖິງຂັ້ນທີ່ເພິ່ນຊິເຫັນແລ້ວນະ ເພິ່ນກໍມອງເຫັນ. ສະນັ້ນເຂົາຈັ່ງມາຂໍຟັງທຳເພິ່ນ ຂໍໃຫ້ມີສ່ວນຮ່ວມ. ອັນນີ້ລະເທວະດາເຂົາຈຶ່ງຢາກໃຫ້ເຮົາອາລາທະນາເຊີນເຂົານຳ ຄວາມໝາຍນັ້ນ. ຄັນບໍ່ເຊີນເຂົາກໍຢາກອາຍ ຄືວ່າເຮົານີ້ແຫຼະ. ສະນັ້ນເພິ່ນຈຶ່ງໃຫ້ມີການຄຳເຊີນເທວະດາ ເພາະວ່າເທວະດາບາງອົງບາງທ່ານ ທ່ານກໍມີອຸປະນິໄສໃນຄຸນນະທຳດີ ມີສິນມີທຳດີ ບາງອົງກໍສຳເລັດເປັນພະອະລິຍະສົງກໍມີເດ້ ເທວະດານັ້ນ ບໍ່ແມ່ນທຳມະດາ ເພາະວ່າມັນມີຫຼາຍປະເພດຂອງເທວະດາ. ສະນັ້ນນະ ມື້ນີ້ເວົ້າເລື່ອງຊຸມນຸມເທວະດາ ເຖິງເປັນທຳນອງສຽງ ຖ້າຍາດໂຍມຜູ້ໃດມີສັດທາ ໃຫ້ປະກາດແຊໄປເດີ. ອັນນີ້ເທວະດາເຂົາຊິສັນລະເສີນ ທັງເຮົາຜູ້ແຊພ້ອມເດີ. ເຮົາກໍຊິໄດ້ບຸນສ່ວນໜຶ່ງ ທີ່ວ່າເຮົາຢູ່ໃສສະໄໝນີ້ຄືກັນ.